ອ້າຍຕຳຫຼວດບໍ່ໃຫ້ຂ້າມ ບອກວ່າ ຕິງ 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 ແຕະ ຕິງ ຕິງ ແຕະ ເຍີະ ເຍີະ ເຫັນໜ້າມັນນີ້ ເຮົາກໍເລີຍຖືກປັບໄປ 500 ບາດເນາະທຸກຄົນ. ກໍ ມານອນໄທຄັ້ງແລກ ມານອນໄທຄັ້ງແລກ ຂ້ອຍນີ້ແຫຼະຄັ້ງແລກອີ່ຫຼີເນາະ. ຂ້ອຍກໍມາຄັ້ງແລກເນາະ. ຊອຍຈຸທາງມຸກດາຫານຄ່ະພີ່ນ້ອງ ບາຍ ສະບາຍດີ FC ພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເດີ ຍິນດີຕ້ອນຮັບເຂົ້າສູ່ຊ່ອງແມ່ຕີສະພາຍບ້ານສວນເນາະ. ມື້ນີ້ແມ່ຕີກະຊິໄດ້ເດີນທາງຂ້າມໄປມຸກດາຫານອີກມື້ໜຶ່ງເນາະທຸກຄົນ ເພາະວ່າພໍ່ຂອງແມ່ຕີອາການດີຂຶ້ນຫຼາຍ ຖືວ່າເປັນຂ່າວດີເນາະທຸກຄົນ. ແມ່ຕີກະຊິຂ້າມໄປ ເພາະວ່າມື້ຄືນນີ້ແມ່ຕີຫານອນຢູ່ເຮືອນອາ ຕັ້ງແຕ່ມື້ຄືນນີ້ຂ້າມມາຮອດມຸກກະບໍ່ກ້າທີ່ຈະເມືອດົງເຫັນ ເພາະຢາກຟັງເບິ່ງຂ່າວ ມັນຢູ່ໄກຫັ້ນນະ ເຮົາຢູ່ສະຫວັນນະເຂດ ແລ້ວໄກ ແບບມີຫຍັງ ບັນຫາຫຍັງມາ ເຮົາກໍຍັງວ່າພໍໄດ້ຮອດໄວເນາະ. ເຮົາເມືອດົງເຫັນນີ້ຍາກ ການໄປການມາໃຊ້ເວລາດົນ ແຕ່ແມ່ຕີກໍເລີຍຕັດສິນໃຈພາກັນນອນກັບອ້າຍ ແລ້ວກໍອາລັນ ແລ້ວກໍແມ່ຕີເອງ ນອນຢູ່ເຮືອນອາເນາະ ເພື່ອຟັງຂ່າວພໍ່. ກໍມື້ເຊົ້ານີ້ເອື້ອຍທີ່ຢູ່ນຳພໍ່ ແລ້ວກໍຢູ່ນຳແມ່ຫັ້ນ ກໍຄືສົ່ງອັນຂໍ້ຄວາມມາວ່າ ພໍ່ລຸກນັ່ງໄດ້ແລ້ວເນາະ ຖືວ່າອາການເພິ່ນດີຂຶ້ນຫຼາຍຈາກມື້ວານນີ້ ດີຂຶ້ນປະມານຈັກເປີເຊັນເນາະ ເວົ້າເປັນເປີເຊັນກະ 20 ເປີເຊັນ 20 ເປີເຊັນບໍ ແຕ່ວ່າລຸກນັ່ງລົມນຳເຮົາແລ້ວເນາະທຸກຄົນເນາະ. ລົມກໍບໍ່ຢາກໃຫ້ເພິ່ນລົມຫຼາຍ ເພາະຢ້ານເພິ່ນເມື່ອຍ ເພິ່ນຫາກໍລຸກໄດ້ຫັ້ນນະ ແຂ້ງຂາເພິ່ນກະ ເພາະວ່າຕອນໄປນະ ຂາຂອງພໍ່ບວມຂ້າງໜຶ່ງ ເພາະວ່າຄືຊິແມ່ນເກີດການອັກເສບກັບຕອນເພິ່ນລົ້ມຫັ້ນ. ເບື້ອງໃດ? ເບື້ອງຂວາບໍ? ແມ່ນ ລາວລົ້ມຂ້າງຂວາເລີຍຫັ້ນນະ ແລະແຂ້ງນະບວມ ຂາບວມ. ມື້ໂຈມລາວມາຊິໄປໂຮງໝໍ ລາວເຕະໄມ້. ບໍ່ແມ່ນຂ້າງຂວາ ຊ້າຍ. ຊ້າຍຫຼືຂວາ? ແມ່ນ ຊ້າຍ ຊ້າຍ ຂ້າງຊ້າຍ ຂ້າງຊ້າຍບວມແດງຫັ້ນນະ ຄືຊິແມ່ນແບບຕອນເພິ່ນລົ້ມຫັ້ນແຫຼະ ເພາະວ່າພໍ່ນະມັກໃຊ້ແຮງຂ້າງຊ້າຍເນາະ ຄືຊິແມ່ນລົ້ມແລ້ວກໍເອົາຂ້າງຊ້າຍຄຶ່ງ ແລ້ວກໍລົງເລີຍ ກໍມີອາການບວມ ອັກເສບ ເພິ່ນກໍປວດຂາຫັ້ນ ກໍຖືວ່າໄຄຂຶ້ນແດ່ແລ້ວເນາະ. ແມ່ກໍຖາມອາການຕະຫຼອດ ທາງນີ້ກໍສົ່ງໄປຫາຕະຫຼອດ ໄດ້ເຫັນຂ່າວວ່າເພິ່ນດີຂຶ້ນ ໄດ້ນັ່ງໄດ້ຫຍັງ ໄດ້ນັ່ງມາລົມ ເພາະວ່າຕອນເອົາໄປທຳອິດເນາະ ເພິ່ນຈະມີອັນອີ່ຫຍັງແຫຍ່ຄໍແຫຍ່ຫຍັງ ເຮົາເຫັນໄປນັ້ນ ເຮົາໃຈອ່ອນແຮງເນາະທຸກຄົນເນາະ. ແລ້ວມາເຫັນອັນຕອນເພິ່ນຖອດ ແລ້ວໃສ່ອົກຊີເປັນອົກຊີທຳມະດາ ດຽວເຮົາຊິໃຫ້ເບິ່ງເນາະ ຄ່າວໆ ເພິ່ນນັ່ງໄດ້ແລ້ວ. ໂອ້ຍ ຕາຍ ອາລັນ ເດ້ ນີ້ ເພິ່ນເຫັນບໍ່? ອັນນີ້ແມ່ນຮູບທີ່ອັນເອື້ອຍຢູ່ນຳ ແລ້ວເພິ່ນສົ່ງມາໃຫ້ເນາະ ແລ້ວກໍເປັນວິດີໂອ ເດ້ ລຸກນັ່ງລຸກຫຍັງ ແບບເພິ່ນອັນຕີງມືຕີງຫຍັງໄດ້ຫັ້ນນະ ກໍຖືວ່າໂອເຄເນາະ ເພິ່ນລຸກມາຢຽດແຂ້ງຢຽດຂາເພິ່ນ ກໍຄືຊິແມ່ນແບບຢາກໂຊໝໍແຫຼະ ຢາກເມືອບໍ່ຈັກ ເຂົາກໍບໍ່ໃຫ້ເມືອເນາະ ຢາກໃຫ້ຕິດຕາມອາການຈົນວ່າເຊົາ ຖືວ່າແບບໝໍເພິ່ນວ່າກັບບ້ານໄປທານຢາທີ່ບ້ານ ຕິດຕາມອາການໄດ້ຢູ່ບ້ານ ເຮົາຈະໂອເຄເນາະທຸກຄົນເນາະ. ເຮົາຕ້ອງປຶກສາໝໍກ່ອນ ເພາະວ່າຄັນໝໍເພິ່ນວ່າຍັງໄດ້ໃຫ້ໃສ່ຢາເນາະ ຕິດຕາມ ເຮົາກໍຕ້ອງໄດ້ຢູ່ເນາະທຸກຄົນເນາະ ຢູ່ຕໍ່ກ່ອນ ເພາະວ່າຖ້າເຮົາມາກະ ຖ້າເປັນອີກກະລຳບາກ ເຮົາຈະຂ້າມໄປຄືເຫັນຫັ້ນແຫຼະເນາະທຸກຄົນເນາະ ຂ້າມໄປຂ້າມມານີ້ ເຮົາຕ້ອງໄດ້ລົງເຊັນເອກະສານ ກອກເອກະສານຫຼາຍຢ່າງຫຼາຍແນວ ແລ້ວມັນຍາກ ມັນບໍ່ຄືຢູ່ລາວ ເຮົາກໍຄືເຂົ້າໂຮງໝໍເລີຍ ແຕ່ຂ້າມໄປອັນຕ່າງປະເທດເພື່ອນບ້ານເນາະ ມັນກໍເລີຍໄດ້ຈ້ຳເອກະສານ ຍາກນຳລົດອີກເນາະທຸກຄົນເນາະ ລົດເຮົາພັດເອກະສານບໍ່ມີເນາະ ເພື່ອຂອງອາລັນນະ ເອກະສານຜ່ານອັນ ຂ້າມອັນຕ່າງປະເທດເນາະ ເອກະສານລົດຫັ້ນນະ ແຕ່ມີໜັງສືເບິດ ແຕ່ວ່າເພິ່ນບໍ່ມີເອກະສານ ອັນນີ້ປຶ້ມອັນນີ້ເພິ່ນນີ້ເດ້ ບໍ່ເອກະສານ ຂ້າມໄປນີ້ ນີ້ ໄປໃຫ້ມັນໄດ້ກ່ອນ ລົດອາລັນກໍບໍ່ປານໃດ ເພິ່ນກໍ ເຮົາກໍເລີຍໄດ້ໄປອັນ ເອົາລົດອາລິດເນາະທຸກຄົນເນາະ ລົດຟອດອາລັນໄປເອົາມື້ຄືນນີ້ກັບອ້າຍ ນີ້ ໄດ້ລົດອາລິດໄປ ແລ້ວກໍເພິ່ນມີເອກະສານ ມີໃບປະກົງປະກັນອີ່ຫຍັງຄັກແນ່ຄົບຊຸດເນາະ ລົດນ້ອງນະ ໄປແບບປອດໄພເລີຍນະ. ແຕ່ກໍຊິຍັງງົງໆ ເພາະວ່າເຮົາກໍບໍ່ຄ່ອຍໄດ້ໄປມຸກ ຊິງົງໆບ່ອນຈ້ຳລົດຈ້ຳຫຍັງຫັ້ນແຫຼະ ແຕ່ກໍພາກັນຈື່ຊ່ອຍກັນຢູ່ຕິ ແຕ່ລະຄົນກໍຄືສະຫຼາດຢູ່. ໄປເທື່ອດຽວອະ. ຮະ ອ້າຍເດ້ລະ? ຕະຫຼອດ ຕະຫຼອດ ຕະຫຼອດເທື່ອດຽວ ຕະຫຼອດເທື່ອດຽວ. ກະຖູໆໄຖໆໄປແລ້ວເນາະ ຄົນກໍເບິ່ງງົງ ແຫຼະ. ໄປມໍ່ໆມື້ວານນີ້ ມໍ່ໆກັບປ້າ ມໍ່ໆແບບຈັງຫວະຮ້ອນນີ້ເດ້ ເປັນຄົນລົງໄປ ທຳອິດໄປຮອດ ໃຫ້ເຮົາລົງປະ ເອີຍ ເຮົາບໍ່ເຄີຍເດ້ ເຮົາບໍ່ເຄີຍ ເຮົາມານຳອາລິດວ່າ ພໍດີກໍແລ່ນບຶບລົງໄປ ກໍຂໍເນາະ ຂໍດ່ວນ ຂໍດ່ວນຂຶ້ນໄປເທິງເລີຍ. ຫຍັງຄົບສ່ຳນະ. ແມ່ນ ບໍ່ໄດ້ກວດຫຍັງຄົບມື້ວານນີ້ຫະ ຂໍນຳເພິ່ນອີ່ຫຼີເນາະ ເພິ່ນກໍໄຄແນ່ ເພິ່ນໃຈດີ ເພິ່ນອະນຸຍາດໃຫ້ໄປ ເພິ່ນກໍ ປ່ອຍໃຫ້ໄປເນາະ ທັງຝັ່ງໄທຝັ່ງລາວເພິ່ນມີນະໂຍບາຍເນາະທຸກຄົນເນາະ ໃຜທີ່ແບບເຄສສຸກເສີນ. ແຕ່ເຮົາໄປມື້ນີ້ເຮົາຕ້ອງເຮັດລະອຽດເນາະ ເພາະວ່າເຮົາບໍ່ມີຄົນໄຂ້ ເຮົາຈະໄປຢ້ຽມພໍ່ ຫຼືວ່າຊິໄປຈັ່ງໃດກໍຖ້າເບິ່ງນຳກັນເນາະທຸກຄົນເນາະ. ບາງເທື່ອເຮົາຊິໄດ້ເຝົ້າ ຫຼືຈັ່ງໃດ ປ່ຽນກັບແມ່ ເບິ່ງຕາມໂຕຈິງກ່ອນເນາະທຸກຄົນ. ອາມີເຮົາກະໄດ້ຝາກໄວ້ກັບອາລິຕາ ອາລິຕາບອກເພິ່ນວ່າບໍ່ໄປໂຮງຮຽນກໍຢ່າວ່າຊັ້ນ ເອົາຫຼານກ່ອນມື້ນີ້ເນາະ. ຂາດຮຽນແລ້ວ. ເອີ ຂາດຮຽນ. ເຫັນພໍ່ແບບສະພາບແບບນັ້ນ ເຮົາກໍດີໃຈຂຶ້ນເນາະທຸກຄົນ ດີໃຈຂຶ້ນແຮງຫຼາຍອີ່ຫຼີ ແບບ ຢູ່ຄົນດຽວ. ເຮົາຄິດບໍ່ເຖິງວ່າ ຕ່າງຈາກມື້ວານນີ້ເນາະທຸກຄົນ ມື້ວານນີ້ແບບແຍ່ຄໍແຍ່ຫຍັງ ແບບລາວເວົ້ານຳລູກນີ້ບໍ່ໄດ້ເລີຍ ໄດ້ແຕ່ເລືອດຕາເບິ່ງ ແລ້ວກໍເອົາໄປນີ້ ງຶກຫົວງຶກຫຍັງເຮົາ ແລ້ວບໍ່ຄິດວ່າອາການລາວຊິດີຂຶ້ນໄວສ່ຳປານນີ້ເນາະທຸກຄົນເນາະ. ເພາະມື້ເຊົ້ານີ້ເລີຍ ເອົາໄປມື້ວານນີ້ ຕື່ນເຊົ້າມາຕອນ 6 ໂມງເຊົ້າ ເອື້ອຍຜູ້ຢູ່ນຳສົ່ງມາ ພໍ່ດີຂຶ້ນຫຼາຍເລີຍເດີວ່າ ໂອ້ຍວ່າ ດີໃຈແຫຼະ. ທາງນີ້ກໍ ວານນີ້ບໍ່ໄດ້ວົນວາຍນຳຕົວເອງເລີຍເນາະ. ໃຜຄືເຫັນ ສົມມຸດວ່າມີ FC ຢູ່ມຸກດາຫານເຫັນຕົວຈິງກໍຄືຊິບໍ່ຈື່ ໃຜເນາະຊິວ່າແຫຼະເນາະ ຊິວ່າ ແບບສະພາບເຮົາແບບຊຸດໂຊມແຮງນະ ແບບເອົາພໍ່ໄປກໍລຸກລີລຸກລົນ ບັດທັງໄຫ້ຕາຕູບຕາໂປເນາະ ເຫັນສະພາບພໍ່ແບບນັ້ນກໍອີ່ຕົນ ຕົນແບບພໍ່ຄືຊິເຈັບຄືຊິຫຍັງຫັ້ນນະ ແບບພໍ່ພະຍາຍາມສື່ສານແບບ ຢາກໃຫ້ໝໍນະເອົາອັນແຍ່ຄໍເພິ່ນນະອອກ ເພິ່ນຢູ່ຍາກ ເພິ່ນບໍ່ເຄີຍເດ້ ຄືຢາກພະຍາຍາມສື່ສານ ຢາກໃຫ້ຊ່ອຍເຮົານີ້ແຫຼະ ຢາກໃຫ້ຊ່ອຍເພິ່ນນີ້ແຫຼະ ຄວັກໝໍຈັ່ງຊີ້ແຫຼະ ອັນແບບມືເພິ່ນຫັ້ນນະ ແນມຫາໝໍ ໝໍໄປກວດນຳຄົນໄຂ້ເດ້. ໂອ້ຍ ແຕ່ອີ່ຕົນເດ້. ໂອເຄລະທຸກຄົນເອີຍ ດີ ໄປເບິ່ງອາການພໍ່ພ້ອມກັນເນາະທຸກຄົນເນາະ. ຕອນນີ້ເຮົາກະກຳລັງຊິໄປບ່ອນດ່ານຂ້າມໄປມຸກດາຫານເນາະທຸກຄົນເນາະ. ໂອເຄ ນີ້ໄປກັນຢູ່ສາມຄົນ. ຝາກຕິດຕາມເບິ່ງນຳກັນແດ່ເດີພີ່ນ້ອງ. ຊ່ວງນີ້ກໍພາກັນໄປຫາໝົງຫາໝໍເນາະ ເຮັດໄດ້ຊັ້ນນະ ບໍ່ມີຄລິບແນວອື່ນເລີຍເດ້. ເຮົາກໍພາພໍ່ເປັນແບບເປັນໜ້າທີ່ກ່ອນເນາະທຸກຄົນເນາະ ໄປເທື່ອລະຂັ້ນເດີພີ່ນ້ອງ. ທຸກຄົນເອີຍ ຕັດພາບມາຕອນນີ້ ເຮົາຍັງບໍ່ຮອດໃສເນາະ ບໍ່ຮອດມຸກດາຫານ ກັບມາສະຫວັນນະເຂດຄື ເປັນປາຫຼົງແລ້ວ ເປັນປາຫຼົງ. ປ້າ ພີ່ນ້ອງ ແບບຮູ້ສຶກວ່າສອງເດ້ງສາມເດ້ງ ມາເບິ່ງດູໂຕບັນຫານີ້ຄືໃຜ? ຕ້ອງຫາຕົວຊ່ວຍ. ເອົາມາເລົ່າໃຫ້ຟັງ ເລົ່າໃຫ້ຟັງດູອະ ຂັ້ນຕົ້ນມັນເປັນແນວໃດ? ເຮີ້ຍ ຊິຈັກແລ້ວສຸເຈົ້າເນາະ. ອ່ະ ຂັ້ນຕົ້ນມັນເນາະທຸກຄົນ ດຽວເຮົາຊິເລົ່າໃຫ້ຟັງ. ອ່ະ ໄປນຳລຸງກ່ອນນະ ມາ ໄປນຳລຸງກ່ອນ ອ່ະ ໄປນຳລຸງ ຂີ່ລົດໄປບຶ້ນ. ເຮົາຊິເລົ່າຂັ້ນຕົ້ນເນາະທຸກຄົນ ເຮົານະໄປຮອດດ່ານລາວແລ້ວເນາະ ຊິໄປຫາພໍ່ ຊື້ໝາກພ້າວຄັກແນ່ແລ້ວ. ເອີ ຊື້ໝາກພ້າວສີ່ໜ່ວຍ ຊິໄປຕ້ອນພໍ່ ເພາະລາວມັກກິນເດ້. ໄປຮອດອັນດ່ານລາວເນາະ ບໍ່ທັນໄດ້ຂ້າມໄທ ທຸກຄົນເອີຍ ອ້າຍຕຳຫຼວດບໍ່ໃຫ້ຂ້າມ ບອກວ່າໜັງສືລົດເບິດ. ໜັງສືລົດທີ່ຈະຂ້າມໄປອັນຝັ່ງໄທນະເບິດ. ໄປຕໍ່ມາບາດນີ້ ຫາໜັງສືເນາະ ຄິດວ່າແບບ ເພາະມັນມີສອງຫົວ ຫົວເຮົາບັດເອົາຫົວເກົ່ານັ້ນໄປ ໜັງສືນະ ອາລິດບັດເອົາຫົວເກົ່າໃຫ້ ຕົວນັ້ນແລ້ວ ປົກກະຕິ. ເອີ ແລ້ວບາດນີ້ນະ ປຶ້ມໂຕຫົວໃໝ່ທີ່ຕໍ່ໃໝ່ໆຫັ້ນ ຢູ່ນຳນີ້ ເພາະວ່າໄປມຸກກັບອາລິດລ່າສຸດນັ້ນ ອັນຫຍິບໃສ່ຖົງມາຫັ້ນນະ. ແລ້ວກໍບອກນາງແລ້ວວ່າ ເອີ ອັນຫົວນີ້ເພິ່ນຢູ່ນຳໝູ່ເດີ ບອກຕັ້ງແຕ່ມື້ລົງຈັບມາພຸ້ນແຫຼະ. ຍັງບໍ່ໄດ້ຈຳຈັກເທື່ອບໍ່ ຫົວໃໝ່ເພິ່ນນີ້? ເຄີຍຈຳແດ່ ແນ່ ເພິ່ນກໍບໍ່ຄິດພໍ້ນຳກັນ ເຮົາກໍ ແລະອີກຢ່າງບາດນີ້ເນາະທຸກຄົນ ສົມມຸດວ່າຖ້າເຮົາຂ້າມໄປໄດ້ ຖ້າວ່າອັນປຶ້ມຜ່ານແດນບໍ່ນັ້ນເນາະ ໜັງສືລົດບໍ່ເບິດນະ ເຮົາຈະຖືກປັບຂໍ້ຫາໜຶ່ງ ຄືປະກັນໄພ ປະກັນໄພ ເບິດ ສອງເດ້ງມື້ນີ້ ປະກັນໄພເບິດ. ເບິ່ງດູພີ່ນ້ອງ ດີແລ້ວ ດີແລ້ວ. ໂຕໃດຊິເສຍຫຼາຍກວ່າກັນ? ແຕ່ວ່າເພິ່ນຂ້າມາ ສຸເພິ່ນໃຫ້ອາລິຕາ ແຕ່ວ່າເປັນຍ້ອນອີນີ້ແລ້ວ ອີນີ້ເອົາປຶ້ມອັນນັ້ນນີ້ໄວ້ ວ່າຊັ້ນ. ເອີ ວ່າ ເອົາແມ່ນໄປນີ້ສອງເດ້ງ ກູຜິດຫຍັງວະ? ສົມມຸດນີ້ ສົມມຸດວ່າຕໍ່ໜັງສືລົດຄືນທັນ ໄດ້ ພັດໄປພັດເສຍຖືກເຂົາປັບໃໝ. ດີແລ້ວທີ່ມັນເປັນແນວນີ້. ມາພາກັນຂະລົນຫາປ້າບົດຮຽນອີ່ຫຼີເນາະທຸກຄົນ ຄັ້ງແລກ ແຕ່ລະຄົນນີ້ພາກັນເອົາລົດໄປຄັ້ງແລກ. ເຈົ້າຮູ້ວ່າເຈົ້າບໍ່ໄດ້ໄປ ໂອ້ຍ ດີໃຈ ຊິໄດ້ໄປຮຽນຕອນແລງແລ້ວ. ເພິ່ນວ່າເພິ່ນຊິບໍ່ໄດ້ນັ້ນ ແລ້ວເຮົາຊິປ່ຽນໃຈບາດນີ້ເນາະທຸກຄົນ ໄປຊື້ປະກັນໄພລົດ. ໜັງສືນະເຫັນແລ້ວເນາະ ໜັງສືນະໄດ້ນຳອາລິຕາແລ້ວ ຫົວໂຕທີ່ຕໍ່ໃໝ່. ເອີ ເອົາ ຈົນໂທບອກແມ່ແລ້ວ ໄດ້ມານ້ຳມະພ້າວນະ ກິນຕົວເອງເບິດສາມໜ່ວຍແລ້ວເນາະ ວ່າຊິບໍ່ໄດ້ໄປເດ້ ຊື້ໃໝ່ແຫຼະ. ຊິໄປນອນບາດນີ້ເນາະທຸກຄົນ ເພາະວ່າຕອນນີ້ມັນກໍຄ່ຳແລ້ວ ຊິປະຝາກອາລິດ ເອີຍ ຝາກອາມີໄວ້ນຳອາລິຕາຄືນໜຶ່ງ. ຂໍໃຫ້ເທີປອດໄພ. ເບິ່ງດູ ເອົາຫຼານຍັງບໍ່ໄດ້ຮອດຄືນ ເບິ່ງດູ ເອົາມາເບິ່ງດູສັກລາຍ. ເອົາເບິ່ງ ເອົາເບິ່ງ ເບິ່ງດູ ຍັງບໍ່ໄດ້ຮອດຂ້າມຄືນຊ້ຳພີ່ນ້ອງ. ນີ້ໆ ເບິ່ງໜ້າລູກ ຢູ່ກັບອາລິຕາ ອາລິຕາມີລາຍພາງ ຕາສັກລາຍ ເພິ່ນເດີ ປ້າ ລາຍຫຍັງອັນນີ້ ບໍ່ໄດ້ໄດ້ ລາຍຫຍັງ ລາຍຫຍັງອັນນີ້ ລາຍພາງ ແກ້ມພ້ອມ ມີລາຍພາງ ພີ່ນ້ອງ ຍັງບໍ່ໄດ້ຂ້າມຄືນລູກຂ້ອຍ ມາພີ່ນ້ອງ ມາເບິ່ງ ໃສ່ໆ ສະບາຍດີ. ເຈົ້າມ້ຽນຂີ້ມັນກ່ອນເດີ ເຈົ້າຈຶ່ງໄປເດີ. ແລ້ວໆ ເອີ ແຕ່ເຊົ້າພຸ້ນ ມື້ມັນຂີ້ຈັກເທື່ອ ເທື່ອໜຶ່ງ ເທື່ອດຽວ ຈັກແລ້ວມັນຊິແຈັກພອດແຕກ ພີ່ນ້ອງເອີຍ. ບາງເທື່ອກໍບິງໂກ ໄຄແນ່ເນາະທຸກຄົນ ກະສອງ ລ້ຽງ ຄະແມ່ນກະເຈີສອງເດ້ງສາມເດ້ງເນາະທຸກຄົນ ເຮົາກະໄດ້ແບບເສຍຢ່າງໄດ້ຢ່າງເສຍຢ່າງນະ. ເອົາໄປນຳໂລດນີ້ ເອີ ຄືບໍ່ເອົາຕິດໄວ້ ຫັ້ນແຫຼະ ນາງອາລິດກໍຢາກໃຫ້ຕິດ ຕິດແມ່ໄວ້ ມັນຈະບໍ່ໄດ້ເຮັດຫົວໃໝ່. ສະຫຼຸບເຮັດແລ້ວແລ້ວແມ່ນບໍ່ເຈົ້າ? ແລ້ວແຫຼະ ບໍ່ທັນແລ້ວ ເຮັດຫົວໃໝ່ຊະ ເຮັດຫົວມີຜູ້ດຽວຊະ ແມ່ນຫະ ມີໄປ 300,000 ດ່ວນເດ້. ເອີ ດ່ວນ ເຮັດແສນປາຍ ຊ່າງມັນເຖາະ ເຮັດໄດ້ຊະ ມັນດ່ວນເລີຍ. ເອົາແບບນີ້ເນາະທຸກຄົນ ເຮົາຊິ ຕອນນີ້ອາລັນກຳລັງອອກໄປຊື້ປະກັນໄພກັບອາເນາະ ອາພາໄປຊື້ປະກັນໄພ ຕໍ່ປະກັນໄພເນາະ ເພາະວ່າປະກັນໄພເບິດອາຍຸ ປຶ້ມກັບເບິດອາຍຸ ປຶ້ມອັນຜ່ານແດນຫະ. ໂອ້ຍ ພີ່ນ້ອງເອີຍ ໜັງສືລົດຜ່ານແດນ ສະຫຼຸບແລ້ວໄດ້ແລ້ວເນາະ ປຶ້ມຜ່ານແດນ ຍັງແຕ່ປະກັນໄພ ໄປຊື້ປະກັນໄພມາ ຄືຊິໄດ້ໄປໄດ້ເນາະທຸກຄົນເນາະ. ໄປແລ້ວເຮົາພາກັນລົມກັນວ່າຊິນອນຢູ່ພຸ້ນ ດຽວຊິໄປຫາຫ້ອງນອນກ່ອນເນາະທຸກຄົນເນາະ. ເຮົານະຊິໄປປ່ຽນເນາະ ປ່ຽນແມ່ ໃຫ້ແມ່ໄປພັກຜ່ອນ ແບບນອນຫຼັບ ແບບໃຫ້ເພິ່ນນອນຫຼັບແຈບຫັ້ນນະ ນອນແບບສະບາຍ ແບບບໍ່ຕ້ອງກັງວົນຫຍັງ. ເຮົາຊິພາກັນໄປປ່ຽນກັບອ້າຍແດ່ ແລ້ວກະອາລັນ ແລ້ວກະແມ່ຕີແດ່ເນາະ ແລ້ວຊິເປັນເຊົ່າເປັນໂຮງແຮມ ເພາະວ່າອາວ່າມີໂຮງແຮມທີ່ມັນເປັນຕຶກໃກ້ໆກັນເລີຍຫັ້ນນະ. ເຊົ່າໃຫ້ກັບໄອ້ເຕ້ຍ ແມ່ນ ແມ່ນ ເຮົາຢູ່ໂຮງໝໍ ແມ່ນໆ ເຮົາຕ້ອງຢູ່ໂຮງໝໍສາມສີ່ຄົນເຮົາ. ເອົາ ຊິປະມານນັ້ນເນາະທຸກຄົນ ຖ້າເບິ່ງນຳກັນອີກວ່າເຮົາຊິໄດ້ໄປຮອດພຸ້ນຕອນຈັກໂມງເນາະ ແຕ່ວ່າດ່ານປິດປະມານ 7-8 ໂມງ ຕັດສິນໃຈແລ້ວວ່າຊິໄປນອນພຸ້ນ ເພາະວ່າຕອນນີ້ມັນກໍຄ່ຳແລ້ວເນາະ. ຖ້າເບິ່ງຕົວຈິງວ່າໝໍເພິ່ນໃຫ້ວ່າຈັ່ງໃດ ວ່າໃຫ້ອອກຕອນຢູ່ໃນພາຍໃນສອງມື້ສາມມື້ບໍ່ ເພາະວ່ານີ້ກໍຄືນທີສອງ ກໍຄືມື້ແລງນີ້ເນາະທຸກຄົນເນາະ ພໍ່ຫາກໍນອນໄດ້ມື້ວານນີ້ ມື້ນີ້ກໍເປັນມື້ທີສອງ. ຜູ້ຄັນລາຍການນີ້ ໂອ້ຍ ສີບົວຄືກັນເລີຍ. ຍັງບໍ່ໄດ້ໄປຮອດໃສຊ້ຳ ມີເຕັ້ນໂຊ. ອາລິຕາ ອາລິຕາກຳລັງຊິໄປຮຽນເນາະ ພາກະເປົາອອກມາ ຂະລຽນອີກແລ້ວ. ເຕັ້ນ ເຕັ້ນເຮີງໃໝ່ນະ ເຕັ້ນໃໝ່ດູລູກ. ຕິງ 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 ເຕະ ຕິງ ຕິງ ເຕະ ເຢາະໆ ເຫັນໜ້າມັນນີ້ ຊິໄດ້ແນວອາ ມັນຈະໄປຈັກເຕັ້ນນີ້ ໄປໄດ້ ມັນເຕັ້ນໃຫ້ອ້າຍເບິ່ງ ໜຶ່ງ ສອງ ສາມ ຈຶ່ງ ເຕະ ຕິງ ຕິງ ເຕະ ຕິງ ຕິງ ເຕະ ຕິງ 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 ເຕະ ເອີຍ ຍິ້ມຢູ່ເດ້ ໄດ້ໜ້ອຍ ໜ້ອຍເນາະ ອາຈານຈຶ່ງຈຶ່ງອີກ ໂອ້ຍ ມີຫຼາຍທາງເອີຍ. ເອີ ເອົາ ທຸກຄົນ ດຽວພັກຄລິບໄວ້ກ່ອນເນາະ. ເອີ ຂ້າມແລ້ວເດີພີ່ນ້ອງ ມາແບບທຸລັກທຸເລເນາະ ມີແຕ່ຄົນປຶກ ມານຳກັນ. ເອີ ລົງ ແມ່ນ ຖ່າຍຢູ່ດ່ານບໍ່ໄດ້ເນາະ ຊຸມເຮົາພັກ ຂ້າມສະໝອງບໍ່ວ່າ ຊິຂ້າມໄທບໍ່ໄດ້ ໂທຫາສະໝອງທີ່ຊິຢູ່ ໂທຫານ້ອງເນາະທຸກຄົນ. ມາແບບ ເພາະວ່າເຮົາບໍ່ເຄີຍເອົາລົດມາເອງເນາະທຸກຄົນເນາະ ມາແບບເປັນປະສົບການ ເປັນປະສົບການໃໝ່ໆເນາະ. ອັນນີ້ແມ່ນຂົວມິດຕະພາບລາວໄທ ສະຫວັນນະເຂດ ມຸກດາຫານເນາະ. ໂອ້ຍ ພີ່ນ້ອງ ເພື່ອຊິຮອດພໍ່ໄດ້ນີ້ພີ່ນ້ອງ. ນີ້ແຫຼະ ທີ່ເຮົາແຄະສຸດໆ ກໍຄືການຜ່ານດ່ານຈຳດ່ານເນາະ ເພາະວ່າເຮົາບໍ່ເຄີຍ ເຮົາຍາກເນາະທຸກຄົນເນາະ. ແລ້ວເຮົາກໍເຮັດບັດຂາວ ມັນກໍຢູ່ໄດ້ແຕ່ 3 ມື້ນີ້ ແລະເຮົາຕຽມເຮັດເອກະສານເປັນປຶ້ມຟ້າຢູ່ໄດ້ປີໜຶ່ງເນາະທຸກຄົນເນາະ. ຢູ່ນີ້ມັນຄືກົກ ເອີ ຮອຍຕໍ່ຫາງກາງ. ຕອນນີ້ເຮົາກຳລັງເດີນທາງຂ້າມເນາະທຸກຄົນ. ເອກະສານກໍຈັກຊິເປັນແນວໃດເນາະ ຝາກເນື້ອຝາກໂຕແດ່ເດີພີ່ນ້ອງເດີ. ເປັນແນວໃດກໍຊ່ອຍກັນຄອມເມັນມາແດ່ ພໍໄດ້ແນະນຳຊ່ອງທາງໃຫ້ເຮົາສະຫຼາດຂຶ້ນ. ມາຫາປະສົບການອີ່ຫຼີເດ້ນີ້. ມາເອງ ແມ່ນ ຄັ້ງແລກເລີຍ ແຕ່ລະຄົນນີ້ຄືຄັ້ງແລກພາກັນມາເອງ. ສອງເທື່ອຂ້ອຍ ບໍ່ ຄວາມໝາຍມາກໍມາກັບດ້ວຍສະໝອງໝູ່ຫັ້ນນະ ແຕ່ມາໃຊ້ສະໝອງຕົວເອງ ແລ້ວມັນແບບ ເອີ ໝູ່ເຮັດໃຫ້ເບິດຫັ້ນນະ. ມື້ວານນີ້ກໍອາແລ່ນລົງລົດ ເຮົາບໍ່ໄດ້ລົງເລີຍເນາະ ເຮົາຢູ່ກັບພໍ່ຢູ່ລົດ. ເຮັດມາເອງເປັນແລ້ວ ຊິຢາກມາຕະຫຼອດເລີຍນີ້. ເອີ ມາເຮັດເອກະສານລົດ ໃຫ້ມັນແລ້ວ. ອັນນີ້ທຸກຄົນຊິຮອດອັນດ່ານລາວໄທແລ້ວເນາະ ຊິຮອດດ່ານມຸກດາຫານແລ້ວ ຮອດຝັ່ງມຸກດາຫານແລ້ວເດີພີ່ນ້ອງ. ເຮົານະຕັດສິນໃຈແລ້ວ ລົມກັນເນາະທຸກຄົນ ຊິໄປຫາບ່ອນນອນ ຊິນອນເຝົ້າແມ່ ຫຼືວ່າຈັ່ງໃດ ຖ້າເບິ່ງອີກນຳກັນເນາະທຸກຄົນເນາະ. ນອນເຝົ້າພໍ່ ເອີ ປ່ຽນແມ່ໃຫ້ ປ່ວຍນຳກັນແຫຼະ. ຂໍໂທດຂໍອະໄພເດີພີ່ນ້ອງເດີ. ເຮົາໄປເລນນີ້ແລ້ວຫວາ? ຮະ? ຍັງເລນເກົ່າຢູ່. ອໍ ຕາມປ້າຍ. ອໍ ໂອເຄ ແຕ່ວ່າບໍ່ສັບສົນນະເຈົ້າ. ຈ້າ ຈ້າ ຈ້າ. ເພາະວ່າຝັ່ງໄທເພິ່ນຈະແລ່ນເປັນຝັ່ງຊ້າຍເນາະທຸກຄົນເນາະ. ເພາະວ່າສະຫຼັບເລນກັນ ແຕ່ກະຄືຊິໄດ້ຢູ່ ເຮົາກະເປັນຢູ່ເນາະ. ເປັນຢູ່ຕິ? ໂອ້ຍ ເພາະວ່າອາລັນກະມີໃບໂຄງຂັບຂີ່ຄົບຊຸດເນາະ ແລ້ວກະມີໃບໃຊ້ຍານພາຫະນະ ມອບສິດອີ່ຫຍັງເນາະທຸກຄົນເນາະ. ເພາະເຮົາເອົາຢືມລົດນ້ອງມາ ຕ້ອງມີຄົບ ເພື່ອອ້າຍຕຳຫຼວດເພິ່ນຖາມ. ປ່ຽນພີ້ ຮະ? ເອີ ຊື່ບໍ່? ເອີ ໄປ ໄປ ໄປ. ໂອເຄພີ່ນ້ອງ ດຽວຂໍອະນຸຍາດພັກຄລິບກ່ອນເດີ. ຕອນນີ້ເຮົາກະໄດ້ມາຮອດດ່ານຂອງມຸກດາຫານແລ້ວຈ້າພີ່ນ້ອງ. ເຮັດຄືຊິມາທ່ຽວແທ້. ນີ້ ປະສົບການໃໝ່ໆເນາະພີ່ນ້ອງເນາະ. ຊ່ອຍເປັນກຳລັງໃຈໃຫ້ເຮົາແດ່ເດີ ທຸກຄົນເອີຍ. ຕອນນີ້ເຮົາກະໄດ້ຂ້າມມາຮອດດ່ານມຸກດາຫານແລ້ວເດີ. ຂ້າມມາຮອດ ຂ້າມຮອດດ່ານ ແມ່ນ ຂ້າມມາຮອດມຸກດາຫານເປັນທີ່ຮຽບຮ້ອຍເນາະທຸກຄົນເນາະ. ເຮົາກະຊິມີແນວຫຼັ່ງຫຼາຍປະສົບການຄັ້ງແລກເດີ ຮູ້ສຶກວ່າເຮັດໃຫ້ເຮົາບໍ່ຢາກມາອີກເລີຍຫັ້ນນະ. ເຂົ້າໃຈບໍ່? ເຮົາຮູ້ສຶກວ່ານີ້ ເຮົາຕ້ອງມາ ເຮົາຕ້ອງມາດູໃຫ້ຊິນບໍ່? ເຮົາຊິເລົ່າເນາະທຸກຄົນເນາະ. ມາກະມາ ລົດອັນ ອີ່ຫຍັງກໍ ບັດປະຈຳໂຕທີ່ອັນລົດ ເພາະວ່າລົດນີ້ຍັງບໍ່ທັນໄດ້ມອບສິດເນາະທຸກຄົນເນາະ ເປັນລົດຂອງເອື້ອຍຕ້ອຍ ແຕ່ວ່ານ້ອງກະໃຊ້ອັນປະຈຳເນາະ ເພາະວ່າເພິ່ນກະໃຊ້ຢູ່ຜູ້ດຽວ ແລະ ບັດປະຈຳໂຕນະເບິດອາຍຸ ບັດປະຈຳໂຕຂອງຜູ້ມອບສິດນະພີ່ນ້ອງ. ວ້າຍ ສາຍຕວດ ເຮົາກະເລີຍຖືກປັບໄປ 500 ບາດເນາະທຸກຄົນ. ກະຂໍນຳເອື້ອຍຄົນໄທເນາະທຸກຄົນ ຂໍນຳເອື້ອຍຝັ່ງໄທ. ແລ້ວກະມີອີກຢ່າງໜຶ່ງບາດນີ້ ອ້າຍຕຳຫຼວດຝັ່ງລາວຕິດຮູບອ້າຍເຮົາ ກະຕິດຮູບອັນອາລັນຜິດເນາະທຸກຄົນເນາະ. ເຮົາກະບໍ່ໄດ້ເບິ່ງອີ່ຫຍັງຄືນ ເພາະວ່າອີ່ຫຍັງທຸກຢ່າງມັນຄືຄັ້ງແລກເນາະທຸກຄົນ. ຖືວ່າເປັນປະສົບການແຮງເລີຍ ໃຫ້ເຮົາຈື່ວ່າທຸກຄັ້ງທີ່ເພິ່ນເຮັດໃຫ້ແລ້ວ ເຮົາຕ້ອງເຊັກຄືນວ່າຊື່ນີ້ຕົງກັບຮູບນີ້ບໍ່ ເຮົາຈື່ໄວ້ເລີຍບາດນີ້ເນາະທຸກຄົນ. ແລ້ວບາດນີ້ຕໍ່ມາ ເຂົ້າມາຮອດໃນເມືອງຕອນນີ້ ອາລັນພາກາຍຊອຍແວ່ເຂົ້າໂຮງໝໍ ແລ້ວເຂົ້າມາເສັ້ນແບບເປັນຊອຍເນາະ ກຳລັງຫາໃນ Google Map ຊອກໂຊນ ໂອ້ຍ ຊີວິດເນາະພີ່ນ້ອງເອີຍ ເພື່ອຊິຮອດພໍ ຊື້ໝາກກັນ ໝາກພ້າວກັນຈັກວ່າບູດແລ້ວບໍ່ຈັກ. ໄປ ຊິເປັນຈັ່ງໃດກະຖ້າເບິ່ງນຳກັນເນາະທຸກຄົນ ເປັນກຳລັງໃຈໃຫ້ເຮົາສາມອ້າຍນ້ອງເດີ. ຮູ້ສຶກແບບມາແບບໂງ່ໆແຮງອີ່ຫຼີນີ້. ບໍ່ແລ້ວ ເຮົາບໍ່ໄດ້ໂງ່ເນາະ ວ່າແທ້ເນາະ ຊິກຊ້າຍ ຊິກຊ້າຍ ເພິ່ນຂັບຝັ່ງຊ້າຍເດ້ ຄົນໄທເພິ່ນທາງຊ້າຍເດ້. ແມ່ນ ຊ້າຍຕະຫຼອດ. ແມ່ນຢູ່ໄດ້ ຢ້ານລົດສວນມາເບິ່ງ. ເອີ ໄດ້ຢູ່ ບໍ່ສວນດອກ. ເຮົາກະ ອາລັນເພິ່ນກະຂັບລົດເພິ່ນກະເປັນເນາະທຸກຄົນ ແຕ່ວ່າຢ້ານຫຼົງ ເຮົາກະຕ້ອງຕັ້ງສະຕິ ແບບມີສະຕິທີ່ສຸດ ກະຄືຝັ່ງໄທເພິ່ນຈະຂັບລົດເປັນຊ້າຍ ເຮົາກະຂັບຂວາ ພໍດີສະຫຼັບຝັ່ງກັນຫັ້ນນະ. ນີ້ ອັນນີ້ກະ ແຖວນີ້ຫະ ອາລິດພາມາຕໍ່ຢາໃຫ້ແມ່ມິກນີ້ ໝູຈື່ນີ້ ແຖວນີ້ແຫຼະ. ເອີ ໝູຈື່ ອາລິດມາວຽກ ເຮົາຊິພາກັນອ້ອມເສັ້ນນີ້ເນາະທຸກຄົນເນາະ. ເອີ ເດ້ໆ ໝູຈື່ອັນນີ້ນີ້ ໝູຈື່ອັນນີ້ ບ່ອນພະເຈົ້າອັນຢູ່ຫົວນີ້ ເປັນຮູບນີ້ນີ້. ໂອ້ Grab Grab ເກັບສົ່ງອາຫານ. ພີ່ນ້ອງເອີຍ ຕິດຕາມອາການເຮົານີ້ ແຕ່ກ່ອນຕອນນີ້ຂັ້ນຕົ້ນ ອາການເຮົາສາມຄົນນີ້ເນາະ ບໍ່ແມ່ນອາການພໍ່ດີຂຶ້ນແລ້ວ ແຕ່ວ່າສາມຄົນເຮົານີ້ຢາກໜັກແລ້ວເດີ. ສຸດມາ ສຸດ ໂຄມາແຮງອີ່ຫຼີ FC ເບິ່ງກະຄືຊິຫົວຂວັນຊຸມເຮົາເນາະ. ແຕ່ເຮົາບັດບໍ່ໄດ້ຖ່າຍຄລິບ ເພາະວ່າເພິ່ນຫ້າມເນາະ ຂະໜາດລົມໂທລະສັບເພິ່ນກະຍັງບໍ່ໃຫ້ລົມເນາະ. ເຮົາບັດໂທຫາອາລິດເດ້ ເພາະວ່າອັນອາລິດເປັນຜູ້ມອບອັນສິດໃຫ້ອັນເຮົານຳໃຊ້ລົດເນາະ. ໂທຫາອາລິດ ພັດອາລິດກະຢາກລົມນຳ ເພາະວ່າຕອນຖືກປັບເດ້ ທີ່ຖືກປັບນະກະຄືອັນ ອີ່ຫຍັງເກາະ ບັດປະຈຳໂຕ ເອີ ພາສະປອດຂອງເອື້ອຍຕ້ອຍ ຂອງອັນເອື້ອຍອັນສາມີຂອງອາລິດນະ ເບິດອາຍຸ. ຕ້ອງເອົາເປັນສຳມະໂນເນາະ. ແມ່ນ ກະຕ້ອງເອົາເປັນສຳມະໂນ ຫຼືວ່າບັດປະຈຳໂຕ. ແນວມັນຕ້ອງບັດປະຈຳໂຕ. ແມ່ນ ເພິ່ນແນະນຳແລ້ວວ່າໃຫ້ເອົາເປັນບັດປະຈຳໂຕມາຢັ້ງຢືນ ໃຫ້ແບບວ່າໃຫ້ນຳໃຊ້ສິດລົດນີ້ເນາະ. ໂອ້ຍ ພີ່ນ້ອງເອີຍ ເປັນຈັ່ງບຸນເຮົາອີ່ຫຼີ ບຸນກະຂໍເນາະ. ເພິ່ນກະບໍ່ຮ້າຍດອກ ເພາະວ່າອັນເພິ່ນກະແນະນຳເຮົາເນາະ ເຮົາກະມາຄັ້ງແລກ ເຮົາ ໂອ້ຍ ກະດີໃຈເນາະ ເອື້ອຍຕຳຫຼວດເພິ່ນກະດີນຳ ເພິ່ນເວົ້າເພິ່ນແນະນຳຫັ້ນນະ. ຫາບ່ອນຈອດລົດກ່ອນ. ແມ່ນ ຕ້ອງເຂົ້າໄປ ຫາບ່ອນຈອດລົດ. ຕອນນີ້ເຮົາຮອດແລ້ວເດີພີ່ນ້ອງ ເດ້ໆ ຮອດພໍແລ້ວ ແຕ່ວ່າຍັງຫາບ່ອນຈອດລົດເນາະ. ຈອດຢູ່ໃສລະບາດນີ້? ເຂົ້າໄປເລີຍ ເຂົ້າໄປໂຮງໝໍ ຍັງອິນຢູ່ ເຂົາໃຫ້ຈອດ ແຕ່ບໍ່ແມ່ນເສັ້ນແດງເດ້. ບໍ່ ເຂົ້າໄປໃນໂຮງໝໍເລີຍ ແລ້ວຕ້ອງຍ່າງມາຫາຢູ່ພໍ່ ເອົາ ເດ້ ບ່ອນຈອດ ເອົາ ອາລັນເຈົ້າກ່ຽວໄປໃສ? ເຫດສຸກເສີນແບບວ່າຈັ່ງໃດ ເຂົາ ມັນໄປເລາະຈອດຢູ່ພຸ້ນນະກະໄດ້. ນີ້ເຮົາໄປເລາະຈອດແຖວພຸ້ນ. ເອີ ໂອເຄ ອ້າຍ ພີ່ນ້ອງເອີຍ ນີ້ເນາະ ຂໍໂທດ ຂໍອະໄພເດີ ຄັນເຫັນປ້າຍລົດເຮົາກະ ແຖວນີ້ກໍມີບ່ອນຈອດນີ້. ໂອ້ ລົດຂອງແພດເພິ່ນເດ້ ລົດແພດ ລົດແພດ ລົດພະຍາບານ ບ່ອນຈອດແພດ ບ່ອນຈອດພະຍາບານ ຈອດຢູ່ໃນຮົ້ວໄດ້ບໍ່ເນາະ? ບໍ່ໄດ້ ບໍ່ໄດ້. ອັນນີ້ມັນເປັນທາງອ້ອມ ເຫັນບໍ່? ໝູ່ຈື່ວ່າຈອດຢູ່ທາງໃນຫັ້ນແຫຼະ. ລາວວ່າລາວຈອດຢູ່ນອກໃດ໋ ລາວໃຫ້ຊຸມເພິ່ນລົງ ລາວໄປຈອດຢູ່ນອກ ຍ່າງມາໄກໆ. ໄປຫາຈອດເສັ້ນ ເອົາ ພີ່ນ້ອງເດີ ດຽວເຮົາຊອກບ່ອນຈອດລົດເນາະ ເຮົາກໍບໍ່ຮູ້ເນາະ ໄປ ເອົາ. ໂອ້ຍ ເສັ້ນແດງອີກແລ້ວ. ບໍ່ໄດ້ອີກນີ້ເນາະ ພັກຄລິບກ່ອນເດີພີ່ນ້ອງເດີ ເຂົາຄືຈອດກໍຢ່າໄປຈອດ. ພີ່ນ້ອງ ຮອດແບບອີຫຼາກອີເຫຼືອ. ຂ້ອຍມັນເໜືອຢູ່ແລ້ວ. ເໜືອຫຍັງ? ເໜືອມະນຸດ. ຂ້ອຍຄົນເໜືອຢູ່ແລ້ວ. ປ້າ ພີ່ນ້ອງ ເຮົາໄດ້ມາຈອດລົດຢູ່ອັນນີ້ເນາະທຸກຄົນເນາະ ຢູ່ຕະຫຼາດ ຄືແມ່ນຕະຫຼາດອາຫານສຸກ ອາຫານຂອງກິນເນາະທຸກຄົນເນາະ. ຕະຫຼາດກາງຄືນ. ຕະຫຼາດກາງຄືນ ເອີ ເອົາໄປນີ້ ເຮົາຈື່ວ່າອາລິດເຄີຍພາມາຊື້ອາຫານ ມາຊື້ອັນຂອງກິນອັນໄປຝາກອັນເອື້ອຍຕ້ອຍ ຝາກເອື້ອຍນ້ອຍເນາະ ເຄີຍຢູ່ໃນນີ້ແຫຼະ. ມາຊື້ໂจ๊ກເລີຍ. ເອີ ມາຊື້ໂจ๊ກຢູ່ຮອດມຸກດາຫານ. ນີ້ຕອນນີ້ອ້າຍກຳລັງຕັ້ງເນັດເນາະ ຂອງແມ່ຕີ້ໄດ້ຜູ້ດຽວເນັດນະ ມີແຕ່ສຸຂອງຊຸເພິ່ນນະ ໂທລະສັບຫຼູໆຢູ່ ແຕ່ວ່າບໍ່ສູ້ຂອງເຮົາໂຫຼໆເນາະ ບໍ່ສູ້ຂອງເຮົາ 12 ຊ້ຳ ຊຸເພິ່ນ 15 16 ກໍຍັງບໍ່ແພ້ເຮົາເນາະ. ຮອດແລ້ວພີ່ນ້ອງເອີຍ ປອດໄພແບບດີໃຈເນາະທຸກຄົນເນາະ ດີໃຈກະດີໃຈຫຼາຍແນວ ດີໃຈແດ່ແບບຢາກໄຫ້ຫົວແດ່ກະປານນັ້ນ. ປະສົບການຄັ້ງແລກອີ່ຫຼີ ປ້າ ມາແບບເອົາລົດມາເອງ ກະບໍ່ແມ່ນລົດເຈົ້າຂອງຫັ້ນນະເນາະທຸກຄົນ ມັນກະເລີຍແບບເປັນອັນເກະໆກະໆ ກະຍັງໄຄແຕ່ເພິ່ນນະໂຍບາຍໃຫ້ນະທຸກຄົນ ຄັ້ງແລກອີກໄດ໋ວະ ເພິ່ນວ່າຄັ້ງດຽວ ຄັ້ງສຸດທ້າຍນະໂຍບາຍໃຫ້ ເຮົາ ຄັ້ງສຸດທ້າຍ ແລ້ວກະ ເພາະວ່າຄັ້ງແລກ ແລະ ຄັ້ງສຸດທ້າຍ. ມັນບໍ່ຂຶ້ນສັນຍານ. ເອີ ດຽວຖ້າອ້າຍຕັ້ງເນັດ ຫຼືວ່າຈັ່ງໃດ ແລ້ວເຮົາຈັ່ງຊິໄປເລາະຊື້ອາຫານການກິນ ແລ້ວກະຈັ່ງຊິຂຶ້ນໄປຫາແມ່ເລີຍ ແລ້ວກະຫາພໍ່ເນາະທຸກຄົນເນາະ ເພາະວ່າເຮົາຈະບໍ່ໄດ້ລົງມາຫຼາຍເທື່ອ ເຮົາຂຶ້ນໄປກະເປັນຊັ້ນແປດ ບໍ່ຢາກກັບລົງໄປກັບລົງມາເນາະ. ຕອນນີ້ເຮົາກະໃກ້ບ່ອນອາຫານແລ້ວ ຕອນນີ້ມັນກະຄ່ຳແລ້ວເນາະທຸກຄົນ ກິນເຂົ້າກິນຫຍັງແລ້ວກະຈັດການເຝົ້າຍາມພໍ່ຕໍ່ອີກ. ມານອນໄທຄັ້ງແລກ. ມານອນໄທຄັ້ງແລກ. ຂ້ອຍນີ້ແຫຼະຄັ້ງແລກອີ່ຫຼີເນາະ. ຂ້ອຍກະມາຄັ້ງແລກ. ນອນໃດ? ອ່າຮະ ແຕ່ລະເທື່ອຂ້ອຍມາຕໍ່ຢາໄດ໋ທຸກຄົນ. ມື້ນີ້ເຮົາຊິມານອນຝັ່ງໄທຄັ້ງແລກເນາະ ເປັນຈັ່ງໃດກະຕິດຕາມເບິ່ງນຳກັນ ແຕ່ວ່າບໍ່ຮູ້ວ່າຄລິບນີ້ເຮົາຊິຢູ່ຮອດໂມງ ຮອດຕອນໃດເນາະ ຊິລົງຕອນໃດຫັ້ນນະ ຖ້າຕິດຕາມເບິ່ງນຳກັນ. ດຽວເຮົາຊິພະຍາຍາມຕັດຄລິບລົງໃຫ້ທຸກຄົນໄດ້ເບິ່ງເນາະທຸກຄົນ. ໄດ້ຊະ. ຖືກແລ້ວ ໄດ້ແລ້ວ. ໄດ້ຊະ. ເອີ ໄດ້ແລ້ວເດ້. ໄດ້ລະ ຂອງຊັດໄມ່ໄດ້ຄົນດຽວນະ. ແນ່ ບໍ່ແມ່ນມັນເບິດອາຍຸແລ້ວບໍ່ຈັກ ເພິ່ນຕັ້ງຢູ່ບໍ່ລະ? ບໍ່ຕັ້ງແລ້ວ. ໂອເຄເນາະທຸກຄົນ ດຽວພັກຄລິບໄວ້ກ່ອນ ເປັນຈັ່ງໃດເຮົາຂຶ້ນໄປຮອດເທິງແລ້ວເຮົາຈັ່ງຊິຖ່າຍຕໍ່ ແຕ່ວ່າເຮົາກະຊິບໍ່ໄດ້ຖ່າຍໃນບັນຍາກາດໃນໂຮງໝໍພໍຫຼາຍປານໃດເນາະ ເພາະວ່າຢ້ານໝໍເພິ່ນຮ້າຍ ແລ້ວກະຢ້ານຜິດກົດລະບຽບຂອງເພິ່ນເນາະ. ເຮົາຈະຖ່າຍແບບຄ່າວໆປະມານນີ້ເນາະທຸກຄົນ ຢ້ານເພິ່ນຫ້າມຫັ້ນນະ. ເປັນແບບ ເປັນໂຮງໝໍ ໂຮງໝໍໃຫຍ່ ໂຮງໝໍຫຍັງເນາະ. ເອົ້າ ຈັກຊິວ່າແນວໃດເນາະ ຖ້າຕິດຕາມອາການຕໍ່ໄປເນາະທຸກຄົນເນາະ. ພີ່ນ້ອງ ເຮົາຊິພາໄປອັນເລາະຕະຫຼາດເນາະ ຕະຫຼາດຂອງຕະຫຼາດເຢັນ ຕະຫຼາດຊັນຈຽງ. ມີຈັກບາດ? ເງິນບາດເຮົາບໍ່ມີຈັກບາດເລີຍ ເຮົາຫາກໍມາຮອດ. ໂຄດເທ່ເລີຍວະ. Outdoor music. ບໍ່ ເຄື່ອງສຽງລາວນະຄັກເລີຍ ພວງໝໍໄຟ 12. ສ່ຽງດວງ. ໄມ່ເຄີຍຊື້. ໄມ່ເຄີຍຊື້. ແມ່ບໍ່ໄດ້ພາແມ່ມາຊັ້ນ. ໂອ້ ນົບເປັນນົບເລີຍແມ່ມາ. ພາແມ່ມາຍ່າງກ່ອນ. ພາບບັນຍາກາດປະມານນີ້ເດີ. ຊື້ຫຍັງເນາະ? ຊື້ຫຍັງໃຫ້ແມ່ເນາະ? ໂອ້ ເຮົາຊິຊື້ອາຫານການກິນເດີທຸກຄົນ. ອັນນີ້ແມ່ນຕະຫຼາດເຢັນຂອງ ຊື້ພວກປີ້ງ ພວກຜັກອີ່ແມ່ນີ້ ກິນເຂົ້າໜຽວ. ໂດຍ ມີແຕ່ແນວເປັນຕາແຊບເນາະ. ແມ່ເບິ່ງຊ່ອຍກັນເດີ ອາຫານ ວ່າຊິໂທຫາແມ່ແລ້ວວ່າເພິ່ນຢາກກິນຫຍັງ. ຢາກກິນພວກແກງ ພວກຜັກ ແຈ່ວ. ເອົາໃສ່ ດູກ່ອນ ດູກ່ອນ. ທຸກຄົນຢາກຫຍັງ? ຂ້ອຍຍັງບໍ່ຢາກປານໃດ. ຫາແມ່ກໍບໍ່ຮັບ ອອດ 2 ຊົ່ວໂມງ. ນ້ຳກະຕື່ນຂຶ້ນມາແລ້ວ ນ້ຳກະ ເອົາໃຫ້ອ້າຍເດີ. ມາຊື້ໝູກອບເດີ. ລອງເບິ່ງໝູກອບອັນ ໝູກອບ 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 ລູກຊາຍບໍ່? ຄ່ະ ໂອ້ ອາດຈະຂາຍເປັນ ຊ່ອຍແມ່ ຊ່ອຍແມ່ບໍ່ນະ? ຊ່ອຍຢູ່ ຊ່ອຍຢູ່. ອັນນີ້ 240 ແຕ່ໜູໃຫ້ 220 ປົກກະຕິມັນ 240 ອີກ 20 ບາດ ອີກ 20 ບໍ່ມີ. ອ້າວ ໝູ ຄືວ່າລະອຽດ. ບໍ່ເຄີຍກິນແບບວ່າ ອັນນ່າ ຊອຍຈຸໄທຈັກເທື່ອ. ຊອຍຈຸຝັ່ງມຸກດາຫານຄ່ະພີ່ນ້ອງ ວ່າ ລອງເຂົ້າໜຽວ ກັບຊອຍຈຸໄທ ເຂົ້າໜຽວລາບ ລາບສຸກນີ້ເນາະ. ລາບສຸກກັບ ອັນນີ້ເດ້ ກ້ອຍເສືອຂົ້ວ ກ້ອຍເສືອຂົ້ວ. ໂອ້ ລາບເປັດ ໂອ້ ລາບເປັດກໍເປັນຕາແຊບ ເນາະ ລາບເປັດກໍແຊບເນາະ. ເອົາຕົວນີ້ ລາບເປັດບໍ່? ລາບເປັດອັນໜຶ່ງ ຕົວນີ້ລາບເປັດ ເອົາໝູ ເປັດ ຈັບບໍ່ຖືກເນາະ. ສະຫຼຸບແລ້ວຈະໝູຫຼືເປັດບໍ່? ເອົາເຂົ້າ ເຂົ້າ 20 ບໍ່? ເຂົ້າ 20 ບາດ 20 ໂລ. ອີ່ແມ່ຫົວຂວັນເລີຍ. ພໍບໍ່ 20? ເອົາບໍ່? ແຊບເວີ ແຊບເວີກໍລອງ. ຈັກບາດແມ່? 60 ບາດ 60 ບາດ. ໄມ່ແພງຢ່າງທີ່ຄິດ ຖືກ ແລະດີ ໄມ່ແພງຢ່າງທີ່ຄິດ ຖືກແລະດີ. ແຊບແທ້ບໍ່? ແຊບແທ້ບໍ່? ຊິມມັນກ່ອນນາ. ລອງເບິ່ງກ່ອນນະ ຖ້າເບິ່ງກ່ອນລາວ ກາລະສິນ ເອັກເຊຍ ແນ່ ອັນນີ້ແມ່ນ ພໍບໍ່ 20 ນະ ເຂົ້ານະ. ຄັນບໍ່ພໍກໍເອົາອີກນະ. ເອົາອີກ 20 ບໍ່? ເອົາອີກ 20 ຊະ ເພາະວ່າຫຼາຍຄົນ ເຮັດຄົນລະຖົງ ຫຼາຍຄົນ ກໍໄດ້. ໄປກິນໃຫ້ລາວເບິ່ງບໍ່? ມັນມີບ່ອນກິນບໍ່? ມີທາງນອກ. ມັນຊິມີບ່ອນໃສ່ບໍ່? ຮະ? ເພື່ອເບິ່ງຢ່າງຊ່າງເຮົາມີບໍ່? ຊື້ໂຟມເດ້. ນີ້ໝູ່ເຫັນຖົງຢາງບໍ່? ຊື້ຊູໆນີ້ ມັນພໍໄດ້ຢູ່ ຈັກບາດ? ກັບໂຟມກໍມີ ເຂົາຈະຊື້ນະ. ຂໍປ້ານີ້ລະ. ນີ້ ມີຈິງ ເພາະເອົາໄປທາທີ່ໂຮງບານ. ມີຈິງ ມີຈິງ. ເດ້ ຢືມຕົວນີ້ກໍໄດ້. ຄົນຈິງໄມ່ໃຊ່ການສະແດງ. ຢືມ ຢືມມື້ອື່ນມາສົ່ງ. ຊື້ເລີຍແມ່ວ່າ. ສັນຍານຂຶ້ນເຕັມ. ແນວມັນຕ້ອງບໍ່ໃຫ້ມີສັນຍານ ອັນນີ້ພັດສັນຍານບໍ່ໄດ້. ເຕັມແລ້ວ ເດ້ງໄວ້ແບບ 150 ບາດ 150 ບາດ. ເປັນທັງໝົດເທົ່າໃດ? 150 ບໍ່? ມີບໍ່ 10? ພີ່ນ້ອງ ຕອນນີ້ເຮົາກະໄດ້ຂຶ້ນມາຮອດແລ້ວເນາະ ເຮົາບໍ່ໄດ້ນອນ ເຮົາຂຶ້ນມາຮອດແລ້ວກະພາກັນອອກມາກິນເຂົ້າຢູ່ໜ້າລິບເນາະທຸກຄົນເນາະ ບ່ອນຍາດໆ ໂຮມກັນ ຍາດຢູ່ໃຜຢູ່ມັນ. ເບິ່ງດູຄຣີເອເຕີນີ້ ອັນນີ້ກໍແມ່ນເອື້ອຍເຮົາເຮັດຄຣີເອເຕີເນາະ ເປັນຢູ່ເຟສບຸກເນາະ ຝາກຕິດຕາມ. ເອື້ອຍຫຍັງເກາະ? ເຕີຍເຕີຍ ເຕີຍເຕີຍ ນີ້ ສອງທີ່ ຮັບສາຍໄດ້. ມາເບິ່ງອາຫານເຮົາເນາະທຸກຄົນ ຢູ່ຝັ່ງມຸກດາຫານເນາະ ວ່າລົດຊາດຊິຄືບ້ານເຮົາບໍ່? ອາຫານຝັ່ງໄທ ນີ້ຈ້າ. ອັນນີ້ກໍຄື ອັນນີ້ເຮົາຊື້ມາແຕ່ ອີ່ຫຍັງເກາະ ຊື້ມາແຕ່ບ້ານເຮົາ. ເອົາບໍ່? ຊື້ມາແຕ່ສະຫວັນນະເຂດພຸ້ນເດ້ນີ້. ຫິວຂ້າມໂຂງ. ຫິວຂ້າມໂຂງເລີຍຈ້າ. ອັນນີ້ກະມະລະກໍ ພະຍາຍາມເອີ້ນໃຫ້ຖືກ ມະລຸງຄ່ະ. ອັນນີ້ກໍເປັນແຈ່ວເນາະ ແຈ່ວມະກອກ ແລ້ວກະອັນນີ້ເປັນອາຫານທີ່ແມ່ມັກເນາະ ກໍເລີຍຊື້ນີ້ມາໃຫ້ ເປັນລວກຜັກ ໜໍ່ມົງໜໍ່ໄມ້ ກະດອກກະຈົງກະຈຽວເນາະ ເຂົ້າໜຽວ. ເປັນແນວໃດຊອຍຈຸ? ໜໍ່ມົງໜໍ່ໄມ້ ຜູ້ຢາກນີ້ ເຮົາຍັງບໍ່ເຫັນລາວສັ່ງມາ ຜູ້ຢາກຊອຍຈຸນີ້ ໄດ້ຢູ່ບໍ່? ໄດ້ຢູ່ຕິ. ແລ້ວກໍມີລາບໝູ ລາບໝູ ລາບເປັດ ລາບເປັດເນາະພີ່ນ້ອງ. ຮ້ານອາລັນມັກ The best ເລີຍບໍ່ນີ້? ອັນນີ້ກໍແຊບຢູ່ ແຕ່ແຈ່ວບໍ່ຄືຢູ່ລາວ. ແຈ່ວບໍ່ຄືຝັ່ງລາວເຮົາ. ອາດຈະແຊບຢູ່ນີ້ ແຕ່ວ່າ ເຮົາຕິດລົດຊາດແຈ່ວຢູ່ລາວ. ແມ່ນ ແມ່ນ ເຮົາຕິດ ຝັ່ງລາວເຮົາຈະມັນຂົມກວ່ານີ້ແມ່ນບໍ່? ເພິ່ນໃຫ້ສອງແຈ່ວ ແຈ່ວຫວານກັບແຈ່ວສົ້ມ. ແມ່ນ ກິນແລ້ວແຫຼະນີ້. ໂອ້ຍ ກິນສອງຕອນ ສອງຕອນ ວິນແຫຼະ ວິນແຫຼະ ຄວາມດັນ ຄວາມດັນຂຶ້ນເນາະ. ນີ້ ອາຫານເຮົາກໍມີປະມານນີ້ເນາະທຸກຄົນ ຫິ້ວກັນມາລຸງຕຸງນິງກະສ່ຳນີ້ເນາະ. ນີ້ ມີມື້ດຽວກິນເຂົ້າແຊບ ຕຳຫຼວດເຂົາຕິດຮູບເຮົາ ໃຄແນ່ຕິ ພໍຫາຍໃຈເຕັມປອດແນ່ເນາະ. ຖາມແມ່ໄດ້. ອັນນີ້ກໍເປັນໝູກອບທີ່ອາລັນຊື້ເນາະ. ນີ້ ເຮັດຜິດແລ້ວກໍມາແລ້ວ ຍັງພາກັນລົມຢູ່ ພັດຕາຄານ 8 ຊັ້ນ 8 ພັດຕາຄານຊັ້ນ 8 ອາຄານໂຮງບານ ປັບ 500 ນີ້ ອັນນີ້ກໍເປັນຊັ້ນແປດເນາະທຸກຄົນ. ປ້າ ຄ່ອຍໄປກໍແບບໄຟເພິ່ນຮຸ່ງເຮືອງເຫຼືອງເຫຼື້ອມເນາະທຸກຄົນ. ນີ້ ເຮົາຢູ່ຊັ້ນແປດເລີຍ ໂຮງບານມຸກດາຫານຊັ້ນແປດຄ່ະພີ່ນ້ອງ. ເຮົາຈອດລົດຢູ່ລຸ່ມເນາະ ຈອດລົດຢູ່ບ່ອນເດີ່ນອັນເພິ່ນເລາະຕະຫຼາດຫັ້ນແຫຼະ. ໂອ້ ໝາກພ້າວກໍສາມໜ່ວຍ ໃຜກິນລະບາດນີ້ ຄົນໄຂ້ກິນບໍ່ໄດ້ ເພາະມີເບົາຫວານເນາະ ເພາະມີເບົາຫວານ ທ່ານໝໍບໍ່ໃຫ້ກິນ. ຄົນໄຂ້ກິນບໍ່ໄດ້ ມີຈ້າ ເຊັກກ່ອນແລ້ວຈ້າ ບໍ່ໄດ້ຄ່ະ. ອ້າວ ບອກບໍ່ຄືກັນບໍ? ແພດມາກວດນ້ຳຕານຄຸມື້ບໍ່ມີ. ອ້າວ ນ້ຳຕານໄມ່ຂຶ້ນນະ. ບັດ ແນ່ ບັດຖາມເພິ່ນກີ້ນີ້ ຄືວ່າຄຸນຕາເປັນເບົາຫວານ. ບໍ່ ຄວາມໝາຍຄືໃຫ້ງົດຂອງຫວານ ລາວ ຄຸນຕາມີເບົາຫວານນະ. ฉัນເປັນຄົນຖາມ. ນ້ຳຕານໄມ່ຂຶ້ນນະ ໄມ່ມີນ້ຳຕານ. ມັນນ້ຳຕານໄມ່ຂຶ້ນ ໄມ່ໃຊ່ວ່າໄມ່ໃຊ່ ໄມ່ມີເບົາຫວານນະຄະ. ເອີ ເວົ້າໄທ. ເພາະວ່າເບົາຫວານໄມ່ຈຳເປັນຕ້ອງໃຫ້ຂຶ້ນຕະຫຼອດເວລານະຄະ. ເອີ ນັ້ນແຫຼະ. ເອີ ເອົາ ທຸກຄົນ ດຽວຂໍອະນຸຍາດກິນເຂົ້າກ່ອນເດີ ເຮົາຫາກໍອອກມາເນາະ. ນີ້ ສະບາຍດີຕອນເຊົ້າເດີພີ່ນ້ອງເດີ. ອັນນີ້ແມ່ນບັນຍາກາດຕອນເຊົ້າຂອງການຢູ່ໂຮງໝໍເນາະພີ່ນ້ອງ. 5 ໂມງເຊົ້າຈ້າ. ປ້າ 5 ໂມງເຊົ້າ ເຮົາບໍ່ໄດ້ຮັບບັນຍາກາດແບບນີ້ດົນໆເນາະ. 5 ໂມງເຊົ້ານີ້ຮູ້ສຶກວ່າແຈ້ງແຮງ. ເຮົາຍັງຢູ່ໂຮງໝໍຢູ່ເນາະທຸກຄົນເນາະ. ມື້ຄືນນີ້ເຮົານອນຢູ່ໂຮງໝໍ ຊ້ຳບໍ່ໄດ້ນອນ ເພາະວ່າລຸກນັ່ງລຸກນັ່ງສ່ຳກັນ ພີ່ນ້ອງເອີຍ. ຄ່ອຍໄປຝັ່ງນັ້ນກະຊິມີເປັນຝັ່ງລາວເຮົາເນາະ ພຸ້ນ ຝັ່ງລາວເຮົາຈ້າ. ນີ້ ອັນນີ້ກະຊິແມ່ນພະ ແຕ່ບໍ່ຮູ້ຊື່ວັດວ່າວັດຫຍັງເນາະ. ເຮົາຊູມເບິ່ງອີກ. ໂອ້ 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 ນົກກະບິນຫຼາຍໆ. ອັນນີ້ແມ່ນບ່ອນລະບຽງທີ່ພັກຂອງຍາດທີ່ມາເຝົ້າຄົນໄຂ້ເນາະ. ກາງຄືນເພິ່ນຈະນອນຢູ່ນີ້ ປູເປັນສາດເປັນຜ້າຫົ່ມເນາະ. ເພາະວ່າຕອນນີ້ເພິ່ນລຸກໄປເບິດແລ້ວ ບໍ່ມີແລ້ວ. ບັນຍາກາດທາງໃນຕຶກເນາະທຸກຄົນເນາະ, ເຮົາຈະບໍ່ຢາກຖ່າຍອີ່ຫຍັງຫຼາຍ ເພາະວ່າຢ້ານຕິດ ບໍ່ແມ່ນຢ້ານຕິດເນາະ, ຢ້ານຜິດກົດເພິ່ນ. ອັນນີ້ແມ່ນບ່ອນຕຶກທີ່ເຮົາເຝົ້າພໍ່ເນາະ, ເປັນບ່ອນລະບຽງ. ນີ້ ອັນນີ້ເພິ່ນຈະເປັນຫົວຕາໜ່າງ, ດຽວຈະເປັນເປີດເລນວາຍໃຫ້ເບິ່ງ. ນີ້ ຫົວຕາໜ່າງ. ໂອ້ ອາລັນນອນແຊບເນາະ. ແຊບບໍ່? ແຊບ ແຊບເດ້. ນີ້ກໍແມ່ນຫ້ອງຂ້າງໃນເນາະທຸກຄົນເນາະ, ຂາວໆເດີ. ອັນນີ້ແມ່ນພໍ່ເຮົາ ຕິດກັບອັນນີ້ເລີຍ ຕິດລະບຽງເລີຍ. ພໍ່ເຮົາກະອາການດີຂຶ້ນເລື້ອຍໆເນາະ, ແຕ່ວ່າມື້ຄືນນີ້ເພິ່ນມີການອາຈຽນເນາະ, ແຕ່ກະເພິ່ນນອນພັກຈັກໜ້ອຍ ເພິ່ນກະວ່າໂອເຄຂຶ້ນເນາະ. ເພາະຕອນເພິ່ນອາຈຽນນະ ເພິ່ນມີອາການເມື່ອຍ. ນີ້ ປະມານນີ້ເນາະທຸກຄົນ, ເຮົາອັບເດດໄປເລື້ອຍໆ. ອັນນີ້ກໍມື້ຄືນນີ້ເຮົາພາກັນນອນຢູ່ນີ້ເລີຍເນາະ. ອັນນີ້ແມ່ນພີ່ນ້ອງຝັ່ງມຸກດາຫານນອນຂ້າງເຮົາ, ເຮົາກໍຂໍນອນນຳເພິ່ນ. ເຮົາ ສາດເຮົາແມ່ກັບເອື້ອຍໃສ່ເດ້ ຕູດ ຕູດ ຂໍຕູດກ່ອນ. ອ້າຍກະຕາຈົນແດງ, ແຕ່ລະຄົນຫາກໍໄດ້ນອນຄົນລະ 1 ຊົ່ວໂມງ, ກໍຈັກໄດ້ນອນຫຼືບໍ່ ເພາະວ່າມັນແບບຄົນຍ່າງອອກຍ່າງເຂົ້າ ແລ້ວກໍໄດ້ຍິນສຽງຕູດໆຕີດໆເນາະພີ່ນ້ອງ. ໂດຍ ອັນນີ້ກໍແມ່ນລະບຽງທີ່ເຮົານອນມື້ຄືນນີ້ເນາະ, ອາລັນນອນນີ້. ຝັນດີບໍ່? ພີ່ນ້ອງ ຂໍອະນຸຍາດພັກຄລິບກ່ອນເດີ. ຍາຍໃສ່ແມງດາ ຍາຍດູເຈົ້ານະ. ທຸກຄົນ ຕອນນີ້ເຮົາກໍຍັງຢູ່ ເອົາແກະມາວາງນີ້ລູກ. ງາມແລ້ວ. ທຸກຄົນ ຕັດພາບມາຕອນນີ້ເຮົາກໍຍັງຢູ່ຈັງຫວັດມຸກດາຫານຢູ່ເດີພີ່ນ້ອງ, ເພາະວ່າມີຂ່າວດີເນາະ, ພໍ່ອາດຊິໄດ້ອອກມື້ອື່ນນີ້ ເຮົາກໍເລີຍຂໍຢູ່ຕໍ່ອີກ. ໜ້າຈະໄດ້ອອກມື້ອື່ນນີ້. ແມ່ນ ຕອນນີ້ເຮົາກຳລັງມາຫາອາຫານເຊົ້າໃນເວລາ 11 ໂມງຂອງມື້ນີ້. ອາຫານເຊົ້າຂອງເຮົາເນາະທຸກຄົນເນາະ. ໄປເລືອກເລີຍ ສວຍມາກ ອະລັງມາກລູກ. ຢາກບໍ່? ເຮົາລົງມາຫາຊື້ອາຫານເນາະ ເພາະວ່າແບບມັນໄກໆເລີຍ. ກິນເຂົ້າກັນຍັງນີ້? ກ້ອງຢາກເລີເດີ ມັນຈະໝູນໄປເອງ. ຂໍໂທດຂໍອະໄພເດີພີ່ນ້ອງເດີ ດຽວເຮົາຊິຊື້ອາຫານແລ້ວຊິໄປນັ່ງກັນກິນເຂົ້າ ແລ້ວເຮົາຈັ່ງຊິຖ່າຍຕໍ່ອີກເທື່ອໜຶ່ງເນາະທຸກຄົນ. ແຕ່ວ່າຕອນນີ້ເຮົາລາຍງານວ່າເຮົາຍັງບໍ່ທັນໄດ້ກັບລາວເດີພີ່ນ້ອງ. ໄປສາມຫໍ່ເນາະ ໂອເຄ. ກົດລົງໜ້ອຍໜຶ່ງທຸກຄົນ. ຕອນນີ້ເຮົາໄດ້ອາຫານມາກິນແລ້ວເດີພີ່ນ້ອງ. ຢາກເຂົ້າຂະໜາດແຈ່ວໄດ໋ FC ຄືຊິບໍ່ຢາກດອກແຈ່ວເນາະ. ເຮົາໄດ້ເປັບຊີແກ້ວລະ ສອງແກ້ວ 50 ບາດເນາະ. ຄົນໄທຊິວ່າແຈ່ວຄືຫຍັງ ເຂົາວ່ານ້ຳຈິ້ມຈ້າ. ນ້ຳພິກ. ນ້ຳພິກ. ເອົາ ມັນບໍ່ໂຟກັສໜ້າສັດລະເດ້ນີ້. ເຮ້ ນີ້ພີ່ນ້ອງ ເຮົາໄດ້ອາຫານຄົນລະຂໍ້ເນາະ. ອັນນີ້ຂອງອ້າຍ ເຫັນໄໝ? ອັນນີ້ຂອງເຮົາເນາະ. ອ້າຍກິນອີ່ຫຍັງອັນນີ້ຫະ? ຈັກ. ໄສ້ກອກອີສານ. ໄສ້ກອກອີສານ. ອັນນີ້ກໍຄືແໜມເນາະ. ອາລັນກໍໄດ້ແໜມຂອງແມ່ຕີມາ ກັດແລ້ວ ມາໂຊໜ້ອຍໜຶ່ງ. ນີ້ຄົນລະໄມ້ຈ້າ. ອັນນີ້ກໍຄົນລະລູກ. ເອີ ຄົນລະລູກ ໄຂ່ກໍຄົນລະໜ່ວຍຈ້າ. ນີ້ ບໍ່ຮູ້ຕອນມາມື້ແລກ. ມາມື້ແລກເຕັມໄມ້ເຕັມມື. ບໍ່ແມ່ນ ເຮົາກໍຢາກກິນແບບນີ້ເບິ່ງຫັ້ນນະ. ທີ່ຈິງກໍເງິນເບິດແລ້ວຫັ້ນນະ ມາຕອນນີ້ພາກັນຊື້ເບິດ 300-400 ອັນນີ້ເບິດ 600 ກວ່າບາດ. ອັນນີ້ເບິດ 200 ອັນນີ້ເບິດປະມານ 200 ເນາະ. ມີເຂົ້າສອງສາມຫໍ່ເນາະ ເຂົ້າຄົນລະຫໍ່ຈ້າ. ຫໍ່ລະ 20 ບາດບໍ? ຫໍ່ 10. ຫໍ່ລະ 10 ບາດ. ແລ້ວກໍແຈ່ວຈັກບາດ? 5 ບາດບໍ? ໂລ 50 ບາດ. ເຮົາຊື້ໄດ້ເທົ່ານີ້ແຫຼະເນາະທຸກຄົນ. ນີ້ເຮົາມາ ສະບາຍໆ ຊິວໆ. ເຮົາຮູ້ສຶກວ່າເຮົາສະບາຍໃຈຂຶ້ນ ແລ້ວກະດີໃຈເນາະວ່າທ່ານໝໍເພິ່ນວ່າອາດຈະໄດ້ອອກພຸ່ງນີ້. ເຮົາກໍເລີຍວ່າ ເອີ ລົງມາຫາກິນເຂົ້າກ່ອນ ແລ້ວເຮົາກໍເລີຍຕັດສິນໃຈວ່າຊິບໍ່ໄດ້ກັບຝັ່ງລາວມື້ນີ້ ຢາກກັບພ້ອມພໍ່ ຢາກເອົາພໍ່ກັບນຳມື້ອື່ນນະຈ້າພີ່ນ້ອງ. ມື້ແລງນີ້ເຮົາກໍຊິເປັນຄືນທີສອງທີ່ເຮົາຈະນອນຢູ່ໂຮງໝໍມຸກດາຫານຈ້າພີ່ນ້ອງຈ້າ. ຕື່ນເຕັ້ນ ເພາະວ່າໄດ້ຍິນ ຫຼັງຈາກເງິນເບິດບໍ? ເພາະວ່າໄດ້ຍິນທ່ານໝໍບອກວ່າ ອາການຂອງພໍ່ກໍຄືດີຂຶ້ນເປັນໄລຍະໄລຍະ. ຖ້າວ່າມື້ແລງນີ້ບໍ່ມີອາການໄຂ້ ຫຼືວ່າບໍ່ມີອາການຢ່າງອື່ນເພີ່ມຂຶ້ນມາ ກໍຄືໝໍເຊັນໃຫ້ກັບໄດ້ຈ້າພີ່ນ້ອງ. ດຽວເຮົາກໍຊິຂໍອະນຸຍາດກິນເຂົ້າກັນເດີພີ່ນ້ອງ. ອັນນີ້ກໍຄືຂ່າວດີເນາະທຸກຄົນເນາະ ເຮົາຢູ່ຕັ້ງແຕ່ມື້ວານນີ້. ຂ່າວດີຂອງເຮົາກະ ມາຕັ້ງແຕ່ມື້ນັ້ນ ມື້ແລກເລີຍແຫຼະ. ແມ່ນ ແຕ່ວ່າເຮົາກັບໄປນອນພຸ້ນຊື່ໆ ແຕ່ຊ້ຳວ່າຢູ່ສາມມື້ຄືເກົ່າ. ແມ່ນແຫຼະ. ເຮົາກັບໄປອັນ ເຮົາກັບໄປນອນຢູ່ສະຫວັນ. ແມ່ນ ກັບມາເອົາລົດ ກັບມາເອົາລົດຢູ່ສະຫວັນ. ແຕ່ວ່າມື້ອື່ນເຮົາຊິເອົາພໍ່ເຮົາກັບນຳເນາະພີ່ນ້ອງຈ້າ. ຖ້າເບິ່ງນຳກັນເນາະ ຖ້າເບິ່ງໄປໃຫ້ມັນຊົວ ໃຫ້ມັນ 100% ເພາະວ່າໝໍເພິ່ນຍັງວ່າອາດຈະ ແຕ່ວ່າເຮົາຈະບໍ່ຢາກກັບໃຫ້ມັນເສຍເວລາເນາະ ເຮົາຈະຢູ່ຖ້າເອົາພໍ່ກັບເມືອນຳນະຈ້າພີ່ນ້ອງ. ມາກິນເຂົ້ານຳກັນຈ້າ. ນີ້ ເຮົາຈະບໍ່ເວົ້າໄທເນາະ ເຮົາກໍເວົ້າ ເວົ້າໄທປົນລາວ ເວົ້າໄທປົນລາວນະກໍ. ແລ້ວບັດແລ້ວເຮົາຈະຊິເຮັດຄລິບເລົ່າອັນເລື່ອງປະສົບການເຮົາມາເນາະທຸກຄົນ ແບບລະອຽດເນາະ. ມັນມີເປັນແນວຫົວຫຼາຍແນວເນາະ ມີແນວຫົວແດ່ ຢາກໄຫ້ແດ່ ຫຼາຍແນວ. ຊີຣຽສ ເອີ ຊີຣຽສພ້ອມກໍມີຫຼາຍເນາະ ປະສົບການເນາະ. ດຽວເຮົາຈະມາເລົ່າປະສົບການເນາະ ຖ້າຕິດຕາມເບິ່ງນຳກັນເນາະທຸກຄົນເນາະ ການໃຊ້ຊີວິດຢູ່ມຸກດາຫານສາມມື້. ໂອເຄພີ່ນ້ອງ ບາຍບາຍ ຂໍອະນຸຍາດປິດຄລິບກ່ອນເດີ ເຈີກັນຄລິບໜ້າເດີ. ຝາກເບິ່ງໂຄສະນາ ກົດໄລກົດແຊແດ່ເດີ. ກິນເຂົ້ານຳກັນຈ້າ ມາໆ.